ခဲကြောင့်တတိသည်အရာအလုံးကိုပြီးစေတတ်သောလက်နှစ်ဖြစ်တယ်တတိံခွာဟံဘိက္ခုသဗ္ဗတကံဝဒံတတိဒီစကလုံးမယ်နော်ဟုတ်ပါဗျအဲဒါကြောင့်တချို့ဘာသာရေးတရားဓမ္မဂိုင်းတွေကထီထီတတိဟုတ်လားထီတာကိုသိရမယ်သိတာကိုတတိနဲ့ပြန်ပြီးတော့မှတ်ရအဲ့ဒီဘာကြောင့်လဲပဲသတိကိုဒီကာယ ानु ပဒနာဝေဒနာ ानु ပဒနာစိတ်ဓာ ानु ပဒနာဓမ္မ ानु ပဒနာဆိုပြီးတော့သတိပဋ္ဌာန်သုတ်ဆိုတဲ့အကြီးတစ်ခုလုံးကိုသတိတစ်လုံးဥတည်ပြီးတော့သတိတစ်လုံးအရင်ထားပြီးတော့ချဲ့သွားအဲ့တော့သွားသတိစသတိလာသတိဈေးအောင်သတိပေါ့ဗျာဟမ်ဇေယံတတိဇေဝေတတိနေရာတကာတတိရရှိရမယ်ဇေယံဇေဝေလုပ်တဲ့နေရာမှာလဲတတိกว่าလို့မရဘူးမရပါဘူးဇေဝေတဲ့လူကပေးတဲ့ဖိုက်တာဖိုက်စာကသံဃာသတ္တံဖြစ်နေမယ်နော်ဘာယုထုံးစိန်က45သတ္တံသင်ပြီးတော့မအားလိုက်မယ်ဟုတ်လားဒါမျိုးတွေဖြစ်တတ်တယ်တတိကင်းသွားရင်တချို့ထောင်းနဲ့တောင်းနဲ့ကြီးပြီးတော့လွဲတာတွေရှိအဲ့တော့ဈေးဝယ်တဲ့ပုဂ္ဂိုလ်ကလည်းပဲသူ့ဘက်ကနေပြီးတော့တတိထားပြီးဝယ်စပြီးဖြင့်ဝယ်ရောင်းတဲ့နေရာကအစခေါင်းထဲမှာကိုအလုံးလုံးတဲ့လုတ်ကလေးအလုံးရဲ့အပြင်ဘက်ကိုတခြားစိတ်မရောက်ဘူးနဲ့ဆိုလိုတာကတတိဆိုတာကအခုလောလောဆယ်ဘာအလုံးကိုလုတ်နေကြလဲနော်ဟုတ်ပါဗျာတရားနာတဲ့အလုံးကိုလုတ်နေတယ်ဆိုရင်ဘာယူဥဒ္ဓစေအိမ်ပြန်လို့ဖြစ်ပါမလားဖြစ်ပါဦးအိမ်ပြန်ရင်တတိချော်သွားပြီဟုတ်လားအိမ်ပြန်ပြီးတော့ဒကမာကြီးဒီခိတ္တခဏပြန်လိုက်တယ်လို့ဆိုတာနဲ့တပြိုင်နဲ့ဒီကတရားနာတဲ့ဟာကိုဘာယူသူစိတ်နားလဲပါမလားနားတော့ပါဘာပြစ်လို့လဲတတိလွတ်လို့ပါဗျာတတိလွတ်တာပစ္စုပန်ဆိုတဲ့ဒီလက်ငင်းဘဝအပေါ်မှာစိတ်သက်ရောက်မှုမရှိတာပဲနော်မှန်ပါဗျာအဲ့တော့အရာရာတိုင်းမှာတတိဒီပြားထမ်းဒီဒါကြောင့်ဒီတတိပဌာန်ဆိုတဲ့နေရာမှာသရာကစိတ်တံသရာကစိတ်တံဒီပဇာနာတိသာဒေါသစိတ်တံသာဒေါသစိတ်တံဒီပဇာနာတိသာမောဟစိတ်တံသာမောဟစိတ်တံဒီပဇာနာတိပေါ့ဒါကဒီစိတ်ပိုင်းဆိုင်ရာဖြစ်တာလေးနဲ့ပတ်သက်လို့ဒီလိုစိတ်ပြီးပြလိုက်တဲ့အခါကျတော့ဘာယုကျွန်းစိန်တို့ဥစဉ်တို့တောင်းမှကောင်းကောင်းမလိုက်နိုင်တာရှိတယ်ဟုတ်လားမှန်ပါဗျာထီတော်ဝါထီတော်မိတိပဇာနာတိနိသိဉ္တော်ဝါနိသုံညုံမိတိပဇာနာတိတရားနောဝါတရားနောမိတိပဇာနာတိထိုင်ရင်ထိုင်တယ်လို့သိထားရင်ထားတယ်လို့သိသွားရင်သွားတယ်လို့သိအဲ့ရင်အဲ့တယ်လို့သိဆိုတဲ့ဟာလေးကဒါကြတော့လည်းပဲဥစဉ်တို့သိစိတ်လွန်းသွားနော်ဘာကြောင့်ဒီလိုစိတ်စိတ်တတိပေးထားရလဲလို့ဆိုတော့အတော်တန်ညံသိပ်ပြီးမထက်တဲ့ပုံကိုယ်ကြီးကြတော့ဒီညံအပြင်ရိုင်းနေတဲ့ပုံကိုယ်ဆိုတော့လေနော်ညံရင်တဲ့ပုံကိုယ်ကတော့ချော့ဖမ်းလို့ရတယ်အစာလေးပြချော့ဖမ်းလို့ရတယ်သိမခဲ့ဘူးနော်မှန်ပါဗျာညံရိုင်းတဲ့ပုံကိုယ်ကြတော့နှစ်ယောက်သုံးယောက်လောက်ညက်ဖမ်းပြီးကျိုးရင်းနဲ့အတင်းတော့ရတယ်လို့ပဲအဲ့တော့အသိဉာဏ်နည်းတဲ့ပုဂ္ဂိုလ်အသိဉာဏ်နုသေးတဲ့ပုဂ္ဂိုလ်ကြတော့တတိကိုမလတ်အောင်ဘုရားရှင်ကတော့ပြီးတာလေ့ကျင့်ခိုင်းတာဒီအတိုင်းတစ်စလုံးနေရမယ်လို့ဆိုတာမဟုတ်ဘူးနော်ပရမအုဒုံဒီဘုရားသာသနာတော်ထဲရောက်လာလို့သောတာပန်တဂရဟံဆိုတာ၄ပေါ့လေဟိုကအကယ်၍မှဖြစ်ခြင်းတယ်ဆိုရင်ဟုတ်လားဉာဏ်လေးတဲ့ပုဂ္ဂိုလ်များကိုလေ့ကျင့်ခံပေးလိုက်တာတတိလုံးဝမမေ့အောင်နောက်သစ္စာမြတ်ကိုတင်းပေါ့ဗျာဟေးဘာလို့လဲဆိုဖတ်ခနဲ့ဇုံရက်ပြီးတော့တတိအနေထားနေလိုက်တယ်လို့ပေါ့ဒါတာသူလေ့ကျင့်ခန်းကြောင့်ဖြစ်လာတာကိုနော်မှန်ပါဗျာရိုးရိုးရတာဟေးဘာလို့လဲဆိုရင်ဖြစ်ပါမလားလို့ဖြစ်တော့ပါဗျာအဲ့တော့လေ့ကျင့်ခန်းလုပ်ပေးရတယ်ဘယ်လိုလေ့ကျင့်ခန်းလုပ်ပေးလဲတတိကမပြတ်အောင်လို့သွားရင်သွားမှန်းပြရသားရစာမန်သိရမယ်ဆိုတော့သွားတဲ့နေရာလဲပဲ
งาตั้วนี่เลยหรอล่ะงาตั้วนี่เลยลูกสู่ราลิกูไม่เป็ดไล่ไปแล้วตะดิท้านี่ซ้าได้ตอดเนี่ยมาแล้วกูซ้านี่เลยสู่ดิซ้าได้แท้มาตะดิหยอกเลยเนาะซ้าได้แท้มาตะดิหยอกถ้าเล่จริงกันไปนี่แล้วตะดิหยอกนี่เลยไอ้ตัวดิเสร็จอเปลี่ยนตั้วไม่ว่าเพิ่นบ่ว่าซ้าได้แท้เว้ยสึกเกลียะหยอกเลยถ้าตู่ๆอย่าเปียวๆไล่มาเนาะ สิกขลีหยอกนี่เลยสุดาก็ตติฐานี่ตติหมู่นี่เออแล้วเลจิมามาลาได้คาจ้ะรอมะเลจิเนี่ยอาคามาเลยสุลุเตลุกออกมาสุตติฐาดะเออแล้วตติฐาดะลาราเนี่ยตะไจเนี่ยกูล้อกี่มาแล้วอโจยุไม่ตั๋วกูล้อกุกะลงงานลุไล่ดาเนาะมาครับล้อกี่มาแล้วเว้ยดาสิวายีลุเตเนี่ยลุเตไกเนี่ยเนี่ยมาโกลุงงานบ่ตติอเมศีเดพุกูฮา แค่ตัดแต่งเตะมั้ยเนาะออกจักบ่สิเอ้ออเตยมีมั้ยมีมีโหลอ่ะตติกูอฉิ่งไม่เป็ดเล่จริงงานลุกเสียรู้เลยสุรุษิยบุพการาทีนี่โนเป้ได้นี่ตติปทานนี้ได้ดาโกนูจั่วได้ล้านเนี่ยชะได้บ่ดิกูอ่ะกูตะหยอกแท้โหลูกศิษย์ทุกศิษย์รอพี่ๆเล่นล้านลงไปก้าวบ่ดิมุตุเสยหละ ဘာပဲလို့လဲဆိုတော့ဒါကြတော့လဲပေါဝင်ခြင်းကလေးငေါ်ကြပြုကြနဲ့ဖြစ်လာလိုက်အဲ့တော့ဘာကြီးဥဒုံးစိန်လို့လေးလာဖို့အတွက်ကောင်းတာကဘယ်အချိန်လဲအဲ့ရောင်းဝင်အဲ့ရာဓာတ်ပေါ့နော်မှန်ပါဗျာဒီချိန်လေးကြတော့အတ္တသာပတ္တသာလေးလာဖို့လေးခြင်းမှုကောင်းလားကောင်းပါတယ်ဗျာအတ္တသာလေးပတ္တသာလေးခြင်းနဲ့အတွက်ဘာအကျိုးတွေရမှာလဲ ညာကြီးလင်းနိုင်တယ်နော်မှန်ပါဗျာညာကြီးလင်းနိုင်တယ်တတိအားကောင်းလာတဲ့ညာအားကောင်းလာတတိအားညာအားကောင်းလာတဲ့အတွက်လုပ်ငန်းလုပ်တဲ့နေရာမှာဆုံးဖြတ်ချက်မှန်ကန်းလာအဲဒီစိတ်ထဲမှာဥဒ္ဒစာကုတ်ကုစွာတို့ဝီစီကိစ္စတို့ဆိုတဲ့နိဝရဏတွေတတိနဲ့မောင်းထုတ်အဲအဲ့ရဝင်တဲ့အခါမှာကညာလေးတဲ့ပုဂ္ဂိုလ်ဆိုရင်ပြောတာနော် ဒေကျင်ညာကောင်းတဲ့ပုဂ္ဂိုလ်ဆိုရင်တော့ကိုယ့်အကူဒီသင်္ခါရီပြရာတော့ပသဆိုတဲ့အတိုက်အေးရဝင်နာနဲ့တပိုင်းနဲ့ရှူကြိုက်ကိုမှတ်မဲ့အစားဒီပေါင်းခြင်းသင်္ခါရလောကနဲ့မိမိခန္ဓာကိုပြည့်ပြည့်နေတဲ့အပြည့်ပြည့်နှစ်ခုကိုတကူတည်းပြအောင်မြင်အောင်ကြည့်နိုင်တဲ့ညာမျိုးနဲ့စဉ်းစားပေါ့အဲ့ဒါလို့မကြည့်နိုင်နေရင်တော့ရှူရာရှိုက်ထားလေးနဲ့စဉ်းစားဒီ တတိယအောင်လုပ်နော်တတိငြိမ်းနေအောင်လုပ်အဲ့ဒါတတိငြိမ်အောင်လုပ်လိုက်လို့ရှိရင်စိတ်ပိုင်းဆိုင်ရာဘာဖြစ်လာလဲဆိုတော့ဒီတပ္ပိပ္ပိသမာဓိပမုခလက္ခဏာတပ္ပိပ္ပိကြံတဲ့မဂ္ဂင်တရား9ပါးတို့ဟာသမာဓိပမုခလက္ခဏာသမာဓိလျင်အကြီးမှုပြည့်ပြီသမာဓိလျင်အကြီးမှုရှိ အားလုံးအလုပ်လုပ်ကြရတာတမာရီပဲရောက်အောင်လုပ်လို့ဟမ်မှန်ပါဗျာတည်ငိမ့်လားအလုပ်လုပ်တည်ငိမ့်လာတဲ့လူတယောက်ဟာမတည်ငိမ့်တဲ့လူပေါင်းမြောက်များစွာဘူးယူသားကယူသားကနော်မှန်ပါဗျာမတည်ငိမ့်တဲ့လူပေါင်းမြောက်များစွာဘူးသူကအနိုင်ယူနိုင်တယ်မှန်ပါဗျာတမာရီရောက်လားဘာဖြစ်လို့လဲသူတည်ငိမ့်နေအရာရာနဲ့ပေါက်လို့သူမလုပ်ကြဘူး ရူပါယုံနဲ့ပေါက်လို့လည်းမလုပ်ကြဘူးသရာယုံနဲ့ပေါက်လို့လည်းမလုပ်ကြဘူးနော်မှန်ပါဗျာသာမန်ပုဂ္ဂိုလ်ကရူပါယုံဒေါရဒါနံသိပ်ပြီးမထက်မြက်တဲ့ရူပါယုံနဲ့ပေါက်ဒါနံရူပါယုံနဲ့ပြည့်လဲပဲခင်ဗျားတို့ကျွတ်လို့လှုပ်ရှားနေလှုပ်ရှားတာပဲမှန်ပါဗျာအဲ့တော့ဒီသဗ္ဗေပိသမာဓိပမုခလက္ခဏာတတိကောင်းလာရင်သမာဓိကောင်းလာသမာဓိကောင်းလာရင်လောကကြီးကိုကအပေါ်ကနေတက်ထိုင်နိုင်
ောဥဒ္ဓရဟမ်လောကတော့လောကမှာဥဒ္ဓရလွန်မြောက်တယ်ဝါလောကတော့လောကတဲ့ဥဒ္ဓရမြင့်မြတ်တယ်လောကကြီးတဲ့မြင့်မြတ်အောင်အလုပ်လုပ်တာဟောဗျာအဲ့တော့ဒီတတိဆိုတဲ့သကလုံးလေးဒီဘုရားရှင်တော်မြတ်ပေးထားတာကိုဆရာတော်ကအဲ့ဒီကြပြားထဲမှာထည့်ထည့်တာတော့ဒီတတိတစ်ခုကိုဦးဇင်းတို့စဉ်းစားကြည့်
ပါယုဒုစိတ်နဲ့ကိုပြောနေကြအတိုင်းဒီသာတော်သာစိတ်တန်သာတော်သာစိတ်တန်ဒီပဇာနာတိဟမ်ဟောပါဗျာတရားတစ်ခုကိုနားထောင်တယ်ဒါကနားထောင်တာပဲเนาะဟောပါဗျာယင်ကြီးအောင်ပြောတော့တရားနာတယ်ဆိုတဲ့အဓိပ္ပာယ်ဟမ်အဲ့လိုတရားတစ်ပုဒ်ကိုနားထောင်တယ်နားတယ်ဆိုတဲ့နေရာ အကျိုးရှိတော်မူသည်လို့သာရာကစိတ်တံသာရာကစိတ်တံဒီပဇာနာတိတတိအကျိုးရှိဖို့ဟုတ်လားမှန်ပါဗျာသာဒေါသစိတ်တံသာဒေါသစိတ်တံဒီပဇာနာတိဘာယုထုံးစိန်လည်းပဲရက်နဲ့ရွာနဲ့နေတဲ့ပုဂ္ဂိုလ်ဆိုတော့ပါဝန်ကျင်ရှိတယ်ရှိပါရဲ့ဗျာပါဝန်ကျင်မကင်ဘူးပါဝန်ကျင်မကင်းတဲ့ပုဂ္ဂိုလ်ဆိုတော့အကယ်၍ရက်ထဲရွာထဲမှာပေါ့ဗျာ အရှိအနောက်လမ်းကြီးတစ်လျှောက်ရောက်ပြီးတော့ဘာကြီးဥထုံးစိန်အိမ်ကရောက်ခါမှာကိုယ်တဲ့အသက်ငယ်တဲ့ပုဂ္ဂိုလ်တယောက်ကငါတက်ပြီးတော့ဥထုံးစိန်နာမည်ခေါ်ပြီးတော့ဆဲသွားဟမ်မှန်ပါဗျာအဲ့ဒါလို့ဆဲသွားတဲ့အခါဒါကိုယ်နာမည်တက်ဆဲလိုက်တာနော်မှန်ပါဗျာဥထုံးစိန်ဘာမှသာညာမှသာနေတက်ပြီးဆဲသွားတဲ့ ရင်ထဲမှာဘယ်နဲ့နေလဲဘလောင်းဆူးမလာဘူးလားလို့မှန်ပါဗျာဒီရောပါဒါကရှင်းရှင်းပြောဘလောင်းဆူးလာနော်တရားတံပါအောင်ပြောတော့ဒေါသဖြစ်လာပြီအဲ့တော့ဒေါသဖြစ်လာတာနဲ့တပြိုင်နဲ့ဒီဒေါသဖြစ်တဲ့ရုပ်ကတုံလှုပ်လာတယ်နော်မှန်ပါဗျာသိပြီဒေါသပြင်းထန်ရင်နှာခမ်းတွေလှုပ်လာတယ်မျက်နှာတွေနီးလာတယ်တွေးတွေတက် ဘာဖြစ်လို့လဲဆိုဒေါသအပူကြိုက်တယ်ဒေါသအစိတ်တော့စိတ်ပဲမို့လားလို့မှန်ပါဗျာဒါပေမဲ့လို့ဒီစိတ်တစားယုတ်ဒေါသဒီဟူသောစိတ်ကြောင့်ယုတ်တရားဒီဖောက်ပြန်လာတယ်အပူလာအဲ့လိုပူလာတော့မျက်နှာတွေဘာတွေလဲသွေးတွေမီလို့ပေါ့လေနော်နှာခမ်းတွေဘာတွေတုံးလို့ ဒီကောင်အဲ့အပြင်လည်းငားတဲ့ငယ်တွေပေါ့ဟုတ်လားဒီကောင်ညနေတိုင်းကျရင်ဒီဘာမဟုတ်တဲ့အကြီးလေးသောက်သောက်ပြီးငါဆဲရတဲ့တိတ်တဲအောင်မေ့မလာဘူးလားမှန်ပါဗျာအောင်မေ့တယ်နော်အဲဒီကောင်ငါဆဲရတဲ့တော်တော်မိုက်တဲ့ကောင်ပဲပေါ့လေရက်ထဲရော်တဲ့ငါနာမည်ခေါ်ပြီးဆဲနေတဲ့ကောင်ဒီကောင်တော့ဆုံးမအောင်ပါပဲလို့ဘာဖြစ်တာလဲဒေါသကိလေသာမို့လားမှန်ပါဗျာဒေါသကိုကိလေသာလို့ခေါ်တယ်ဟ
Say, pin in a book with the yaw, Joha, not seen the la, jean in the lala, midi. But I see moon, huh? Johnny Young Yanni Pinny, eh? Yes, he loaded it. A dead doon, I need Joe Bibet, Manaro. Babylon, let's go, Tama. A low lonely, you can lead it. What I feel like, I don't. You dig a car in a book, a low look. Laman degrees a guru, who there was at the body. Hello, she's in a yogi at you. Say, Bula Kajaro. Oh, my life. Huh? Do I? Zidina Dizo. Stand up and at Dizo Saddy. These only assassin, me and Laro, no, you do yogi. A long time. Hello, a long time. A yogi did it. The yogi, I can't go in my yogi, you yanni did. Never thought a yogi mode of, huh? มีมีด้วยได้ไปอย่าไปนี่ได้ยกดีอ๋ออีคันน่ะกูได้จอกกูน่ะโดดาไม่ลองน่ะแต่กูก็โดดาพี่น่ะมุล่ะไอ้โดดาก็ชื่อทะเบียนเลขขันน่ะกิเลสดีๆกิเลสดาตัวเย็นว่ะแต่นี้เดียวอ่ะมันก็ต้องมาพี่ไปว่ะบาเลยลูกซินซาเนี่ยเนาะกิเลสดาวุบเนาะกิเลสดาวุบพี่ ไอ้กิเลสตาโอเพ่เนี่ยตุกโดดาผิดแต่ไอ้โมงอ่ะนี่ซึมพี่รอ อันนี้ส่งตองหุ้ยเนี่ยหรอครับๆโตไอ้น้องมาท้องท่าได้ตองหุ้ยถ้ามาหมอวะรินทุกข์ลูกขอได้ทุกข์ทุกข์เนี่ยนอกกันนี่ดิอุ๊กแซกกูเนี่ยเฉ็ดทุ่งเนี่ยปี้ย้ายไล่ซะตายอูจนเสร็จใส่โจลาลูกกูก็เลยโดดาผิดล่ะลูกเนาะไม่ได้เนี่ยเนี่ยดิกองก็แซ่นี่เด้สุขปี้ย้ายไล่มีดาวผิดกูล่ะลูกไม่ได้
Kama wo yao la bi. Huh? Oh, but don't matter, kill it out, can you do? Kama wo yao. Let it do change him like. Don't let Naka come to any vanish here by you don't know. They didn't move, no? I just do Naya by your neck by you don't they die. Dying out, he meet that in the food. The owner do Babila. But if I got him loud, but if I got him loud, you only got the young girl. Yagora, call you Yalas, who do Yalaj? Who do Yalaj? Nay, don't make a day by somebody to be off. Who do be a deal be a bully? Who we got now, no other, him loud. I love you, Lara, and the rain. Eh, my don't am it, me that don't am it. I don't see it here. Alagani, who told all you maintaining, follow us, who never do you have done? We back our mulat. Told that I feel like them about you, said. Who don't my lane? A document to the business of banning, not the woody lane. Ah, who be Puaga canyon, the way for my two fellow people. Now, fellow two mess around the twenty. The business of bamboo was such a clean, the woody, I told that maintaining dinner. Melody. โดดาสูเรตะยาตะคู่ก็ไม่ทิ้งไล่နိုင်เนี่ยวุฒ้งมาท้าวช่องเลยเนี่ยเอ้อนี่ก็พะยาไปได้เฮ้ยโดดายังไม่ดีเนี่ยซินๆจริงๆซินๆซาๆผีอ๋อครับฮะโดดาก็ยังไม่ดีทุกข์ยောက်ตัดดิถ้าจังโดดายังไม่ดีเนี่ยโดดาผิดถ้ากูโดดาผิดมันติออกอยู่จูซาตาโดดาสิทธิ์จังตาโดดาสิทธิ์จังนี่ปะซานาดิดูเซนี่ เซนเนี่ยก็ไม่คันอยู่ในที่ล่ะยายอ่ะมันน่ะยามล่ะทุกข์ทะซวยเนี่ยฮะงาก็หมอบไปว่าโดดาฤทธิ์นี่ตัวเนี่ยเปลี่ยนเส้นซ้าละเนาะครับๆเออแล้วเปลี่ยนเส้นซ้ามีกันเนี่ยตะไคร้เนี่ยบาวินล่ะตะติวินล่ะหมดล่ะวินมาแล้วครับตะติไม่นี่หรือโหมาโหต้องมาจ้างเลยตัวล่ะเนาะโลกฤทธิ์อัศเสร็จผิดตัวล่ะกิเลสตาโหกามโหวิบากโหอดีเนี่ยมา ปรมาวุโลกิเลสาโหผิดไล่ดอดอดาผิดล่ะเนาะครับๆผิดล่ะแล้วดิทุฏฐะซวยได้เฉยตู้ไม่ย้ายกินนี่กูอ่ะฟักกันน่ะตะดีเล้งวนไล่อ่ะงาดอดาผิดนี่แต่โลกอยู่มาจินต้องอ่ะแม่หาเปล่าเนาะครับๆงาดอดาผิดนี่พี่อเกยเนี่ยเตียะทะเพียงผีชี้นี่ตู้เท้ดาโหเนี่ยทันยาต่ายไล่อยู่แม่ครับๆอ่ะแต่ไม่เสียบาดนี่เนี่ยเปียฮล่ะ ดูเดียวเว้ยคงได้ข่าวได้ที่ไก่ได้ลงงานโหลถ่าတော့အစင်မပြေပါဘူးလို့အေးချမ်းချမ်းဆံရသွားတိုင်းလိုက်ဆံရရေးယူနေမယ်ပါဗျာဟမ်အဲ့ဒါဒီကိုဒေါသကိုကိုယ်ကိုယ်တိုင်မပြေရှင်းမင်းနဲ့ငါဒေါသဖြစ်နေပါလားတတိယဒေါသဖြစ်ရင်ဒေါသဖြစ်မှာတိဆိုတော့တတိလေးဝင်လိုက်ဝင်လိုက်တော့ရသွား ไอ้นี่แหละปูพี่อเส้นเนี่ยเนี่ยขาจ้ะรู้ขึ้นย้อนนี่ก็ไม่ได้ดีกาละดาเล่ဝင်ยาดีเลยเนาะครับๆตู่บ้าจ่องแท้ตะเลยกูก็เปลี่ยนเส้นซาตะติเล้เนี่ยเนาะตะติเล้ตู่บ้าจ่องแท้นี่ตะเลยอาจารย์ไม่รอแท้มาหมอบุเนี่ยตู่เลยบายุซึนเซ่ฮล่ะครับๆตะจงตะกูซออาจารย์จ่องตู่แท้นี่เลยเออกูก็แลอเส้นอเส้นขันเนี่ยอาชีนี่สิเนี่ยเปลี่ยนไล่พอเปีย เออมาเลยอ่ะเออมาหมดเว้ยเนี่ยตัวดูอภิเลสโซล่ะรู้เสื้อราสุรอเลยเว้ยถ้าตีกันไล่อ๋อดูไม้หลุเสื้อนี่ล่ะไม้กูไม่เอาตู้ไปตู้ไปนี่ได้อกาศิหลุตู้เสื้อนี่ฮะเสื้อนี่ได้ปกปู่เนี่ยตานามาดอดาผิดนี่ดอดาผิดนี่ได้ปกปู่เนี่ยตานามาอีนี่หมู่สิมะล่ะปูหลองหมู่สิมะล่ะปูหลองหมู่สิมะ กูรู้แท้นี่แหละหึล่ะเอ้าแล้วกูลองพี่แท้นี่แหละปู่กูกูอ่ะหมู่ตั้วตุ่ยบ่ผิดมะล่ะกูมีกูมาฮะอ๋อเส้นอาตุไม้หลุเส้อล่ะเว้ยอยู่ไอ้อาเพียงแล้วไม้แท้อยู่เลยเนาะเลุล่ะแต่ปิสิก็แล้วไม้เสียแต่ปิสิอฉิงอาเพียงแล้วไม้เสียอฉิงเลยบายุตัวใส่นูต้งนี่แหละอบุ่ฉิงเลยหึล่ะ แค่จังตุไม้นี่ล่ะเว้ยงาคว้นลงมาสู้รอตู้ดอมมากูอ่ะตะหน้าตั้วดิเนี่ยหึ
อ๋อไงๆอยู่ในนี้ดีๆล้ําหมดจอกไปไม่ดีไม่กันเสียนี่ชาตะโบสุราမျိုးนี่ม้วยมะล่ะอูล่ะลูกกรุณาเตียาดิกูมาทุกข์ยัดตัตวะนี่ล้ําหมดมาอ๋อๆชื่อนี่เป็ดนี่กูเนี่ยหลูไม่เข้าหรอกกูมาฮล่ะโซโลราก็บ่น้ออุตตานะมนุษย์ตานะมีเนี่ยตัวใส่ตุมาไม่ชื่อหรอกเว้ยมุล่ะเออแล้วไม่ชื่อหรอกเด้ด้วยบ่น้ออุตตานะมนุษย์ตานะสุเรวิโยยะคิดักนะอาพี่น้อตุมา อนัตตมนะหลุขอเลยปาลีมาเนาะครับครับตู้เนี่ยโกบายใส่ไม่ใช่ปโยคะก็ทูไปนี่ลูกหึล่ะปโยคะอ้าเลยว่าซะเนี่ยแหละใส่ไปสิแต่อนัตตมนะเพียงเอ้าแล้วโธกิตะตัตวะนี้กูอ่ะไอ้มงอ่ะเสียญญ์ပြီးတော့မေတ္တာပို့လိုက်ဦးခင်ဗျာမေတ္တာရောက်တာမရောက်တာတော့ထားเนาะပို့စိတ်ထဲမှာတော့ကြီးလာချမ်းသာလာဘုလူဆဲပြီမယ်လို့เนาะ แต่เนี่ยเป็นตู่แท้ตาเลยมีดีกูมาคันธิบารมีเนี่ยยะล่ะตีขันไหนเนี่ยสึกเลยเพียล่ะตติต้องไล่ลูกขึ้นมาแล้วเออตีขันไหนลูกโธดะผิดตาเลโกตติเนี่ยผะนอกญานเลเนี่ยเซญญ์ไล่ได้คาจ้ะรอกามวุเนี่ยวิบากวุสุราผิดป่าวมะล่ะไม่เหมือนเนาะผิดหรอกเนาะอ๋อไม่ก้าวเลยวุดิไม่ผิดหรอกไม่เหล่หรอกวุเสร็จพี่รอไม่เหล่หรอกวุเป็ดตัว ဝုတ်ပြသွားတာနဲ့တပြိုင်နက်ပါလေဝုတ်တန်တေးဥမကံဒုက္ခတေးဥမကံဘုံသုံးပါး၌ဖြစ်သောဝုတ်တံဝုတ္တရာတိဒုက္ခဆင်းရဲတိဘာယုဒုသိဉ္စရဲ့လောကသုံးပါးကဘာလို့လောကသာလောကသင်္ခါရလောကသာလောကအဲ့ဒါဗျာနော်ဘာယုဒုသိဉ္စလောကသုံးပါးနဲ့ပဲသွားလိုက်ရအောင် ไอ้โลกะ3มามาผิดแต่เนี่ยโวตยะหาทุกข์ล่ะสุดแล้วดีโวตยะไม่ผิดอ๋อนี่ทิ้งไล่ตาเนี่ยแต่ไหนเนี่ยโวตันเตปุมกันทุกข์ตนาตมุโยปุนิโรธานามไอ้โธตะกะนี้ผิดล่ะกูตติเนี่ยเฉิงดีทิ้งไล่แต่ด้วยกูเป็ดมา เสร็จပြီးတော့ဝုဏဘာจิตစရာမရှိတော့ဘူးเนาะမှန်ပါဗျာนิโรธောနာမဝုဆက်မဖြစ်ဘဲနဲ့ဝုကလေးချက်နေတယ်တဘောချက်သွားတယ်တဘောလေးอ่ะนิโรธောနာမနိဗ္ဗာန်ဆိုလိုတာကเนาะမှန်ပါဗျာဝုဆက်မဖြစ်ဘူးဘာယုတုသိဉ္ဇင်းထဲမှာအေးလာတဲ့ငြိမ့်လာချက်ချင်းလေးဖြစ်နိုင်တာเนาะမှန်ပါဗျာนิโรธောနာမနိဗ္ဗာန်စဉ်းစားလိုက်นิโรธောနာမဝုတရားချုပ်ခြင်း นิพพานะนิพพานมีมาครับอ่าวุฏฏันเตวุมกันทุกขังบုံทုံးมา၌ဖြစ်တဲ့ဝုတ္တရာတိဒုက္ခတဏှာသမှုရောဘဝေဒုက္ခကိုပြစ်အောင်တို့ပေးနေတာကသမှုရိယနိရောဓောနာမနိဗ္ဗာန်အဲ့ဒီသမှုရိယတဏှာအပြင်တော့ဟိုလူပုံမှာဒေါသနဲ့ဆွဲမဲ့သမှုရိယပြတ်သွားတာเนาะမှန်ပါဗျာသူတို့သမှုရိယဆိုတာက ဒီဆရာတော်ကြီးကပြောခဲ့တာရေစားတဲ့သဘောမျိုးလေနော်မှန်ပါဗျာအေးကြီးကနွားចောင်းသားတို့ဆိတ်ចောင်းသားတို့ဒီလိုနွေရာဒီမှာနွားចောင်းဆိတ်ចောင်းရင်းနဲ့ရေကလည်းရှားတော့ရေစားတဲ့အခါမနေနိုင်လို့អော်တဲ့သဘောမျိုးគ្រិស្ណဆိုတာနော်គ្រិស្ណសារတယ် สารเยสาระตะบงนี้บากูสาราแหละอะคูดีเนี่ยมาตุริชนะอายุงูสาราโกโกโธดะผิดะปุคคุสุยินแหละดีโธดะตุกูไม่เป็ดกูโธดะอาภิณดีปุคคุเยอายุงโบอเมรันสาเนี่ยดีปุคคุอเมรันต้วยินแหละดีปุคคุย้ายจินแน่จินแหละไม่เป็ดไม่เสร็จผิดนี่ล่ะพ่อฮะอายุเนี่ยโธดะโธดะเปี่ยวลุกออกได้อายุเนี่ยไม่เป็ดไม่เสร็จผิดนะ แต่แบบกูจิตเสียใจเสียตุ่ยลาได้อายุจ้ะรอดาแล้วแม้บายุทุษิณนูไม่อยากมณีช้าลาดาเว้มุล่ะครับครับฮะแท้ตะโลไม่อยากมณีช้าลาได้ตฤษณะอโลษาล้นเนาะเยษาตะโลษาล้นนูไม่อยากมณีช้าลาได้อายุเอ้อตะโลช้าได้หาโธตะอายุผิดๆโตมนัตตะอายุไม่ผิดๆอายุไหนอายุไหนบ่มาอุษิณนูดิตฤษณะผิดนี่ ตมุริยะผิดน่ะเว้ยตวยนี่ล่ะครับ
Hello, do any of it, the Muria? Do you do the? You know, Divega, say so, say you believe all. Dale, what chap like? We got on Nama, Dale. Yeah, do I, chill, do I? Solurana? We got on Mapia on Nila Nine. Karen Chinija, Dora Muli, said the Mapia on Nila Nine, we got on Nama Nivana. May go. Logo Dromado. ฮะอ๋อครับแต่ดาเทศาลีบาอยู่ดีอยู่นี่ดีดอดาลีตะบาทิ้งไล่ทานเนี่ยตะใจเนี่ยแม่ก็ตะติยาก็ตะติยาแม่ก็เทศาเร่บ่าวล่ะอ๋อครับตะติแม่ก็เทศาเร่บ่าล่ะนะตะติแม่ก็เทศาเร่บ่าล่ะยอนี่ก็มันดีการะสุเลยสิญญ์ญาตามาไดฐิแม่ก็เทศาเร่บ่ามล่ะครับบ่าล่ะเอริตะยาดิลุลุตั้วยแม่ก็ลบกรอมะโตแม่ก็เทศานี้ โลกุตตรมโนสโลกุตตราဖြစ်တယ်သူတို့ဒီသမာဓိဋ္ဌိသမာသင်္ကပ္ပအစရှိတဲ့တရားတွေอ่ะပါလဲမေဃသစ္စာဟမ်လောကုတ္တရာစိတ်ဖြစ်တဲ့တရားတွေကမေဃသစ္စာဒါကသူတို့သင်းညို့သင်မှုမှနားလည်မယ်ဟုတ်လားမှန်ပါဗျာအဲ့တော့တတိတလုံးကိုထိမ့်လိုက်ခြင်းအပြင်ဖြစ်เสียရှိတဲ့လောဘဖြစ်เสียရှိတဲ့โทสะဟမ် เจสียาชื่อเนี่ยโมหะกูไม่ผิดอ๋อผิดတော့มั้ยဆိုရင်ตติเนี่ยเด้เออแล้วยะหันတော်เนี่ยจ๋าเราอุตินุบลาติตติเสร็จไปได้เลยสรุปสงฆ์ตัวเรยะหันตังฆาโรเนี่ยดิอุตินุเตยาเรဝင်มีဆိုရင်บ่นี่ชื่ออ่ะชื่ออ่ะอัฏฐกถาริมาไปได้แล้วก็ไม่ไปไล่ทางเนี่ยเดี๋ยวเนี่ยตัวตติตังกะอ่ะ ไปไปไล่ดีสุราเนี่ยเนาะอ๋อครับเอ้ตั้วได้ขยีลานตะช่องมาแล้วถี่ตั้วว่าเอ้ทิศสันตั้วว่าทิศสันตั้วมีติปะสานาติตั้วเห็นตั้วมันติอ่ะมั้ยสุกูตั้วเด้อมูอย่าอทุกูตะติไม่ปัดเสียอ่ะเออตั้วได้แท้อ่ะนี่พี่รอดูสิเนาะตะติปัดตั้วเองเอ้ดิตะติปัดเนี่ยมาเปลี่ยนจ้ะเนาะ ครับครับเปลี่ยนแยกพี่ไอ้นี่ตะชินเปลี่ยนพี่แล้วดิตั้วราก็ตะติใส่พี่ตั้วอ่ะเปลี่ยนเลยหรอล่ะตั้วเองกาลันตะชินน่ะจ้ะแล้วตะชินน่ะไม่ใส่หยอดตั้วยัดไล่ออกมาครับครับจีกันออดาจ้าแล้วจีกันออดาอายุปุ๋ยเลยยัดไล่ออกสรุปดีไอ้ไดน่ะกูเกตั้วเนี่ยมั้ยสรุปจริงๆอุตินุสงฆ์อ่ะเองยောက်ผู้ไม่รู้หรอกครับฮะเอ๊ะ 79ဒေရေကြီးဆိုတာမျိုးပါအလုံးကိုလက်ကျင်ကလောက်တဲ့ညံလေးတဲ့အခါမျိုးမှန်ပါပဲเนาะအဲ့တော့ဒီညံပိုင်းနဲ့ပတ်သက်လာတဲ့အခါကျတော့ဖက်ကနေဖက်ကနေတတိဝင်ပြီးနားလေတတ်တဲ့ပုဂ္ဂိုလ်ရှိဒါမျိုးကျတော့ဒီသူတို့ပါဠိပုဂ္ဂရာတို့လို့အစရှိတဲ့ပုဂ္ဂိုလ်တွေပေါ့လीเนาะမှန်ပါဗျာသူတို့ကြတော့ စကားတလုံးနှလုံးပြောလိုက်တာနဲ့တပြိုင်နက်ညာနဲ့မှာလင်းနဲ့နားလေသွားဒါမဲ့ကသစ္စာတွေဖြစ်လိုက်တာပဲဟမ်တတိဝင်လိုက်တာသူတို့ယူဆတာတဲ့ယူဆနဲ့ဗုဒ္ဓဟောပြောလိုက်တာနဲ့တမျိုးစီပါလားမှန်တယ်လို့သိလိုက်တာနဲ့တပြိုင်နက်ယုံကြည်စိတ်ဝင်လာတရားဖြစ်လာတယ်ပေါ့နော်မှန်ပါဗျာအဲ့တော့သောသောကဒီသူတို့တတိထိန်လို့ ဘာယုဒ္ဓိဒေါသမဖြစ်တော့လို့တစ်ဖက်လူနဲ့ပฏิပက္ခမဖြစ်ရတဲ့ငြိမ်းချမ်းမှုကိုနားလေလားမှန်ပါဗျာအဲ့လိုနားလေလာရင်နားလေမှုဟာဘုရားတရားကိုခင်ဗျာလက်တွေ့ခံစားရတာပဲမှန်ပါဗျာဒီအကျိုးကဘာဖြစ်လာလဲတန်ဋိဌိကလက်ငင်းဖြစ်လာနော်ဖြစ်ပါတယ်ဗျာနားမလဲဘဲနဲ့ဒေါသကိုဆက်ပြီးတော့အညွန့်ပေါက်အောင်အားပေးနေမယ်ရေလောင်းနေမယ်ဆိုရင် ဟုတ်တယ်ဒီတရားအကျိုးကမရသေးဘူးဟုတ်လားဒေါသအကျိုးပဲရတယ်ဒေါသအကျိုးကလည်းပဲလက်ငင်းလာမှာပဲအဲ့တော့ဒေါသဖြတ်လိုက်ဒေါသဖြတ်လိုက်ရင်တန်တိဋ္ဌိကဒေါသကြောင့်ဖြစ်မဲ့ပူလောင်မှုမဖြစ်ဘဲငြိမ်းမှုဖြစ်လာမှန်ပါဗျာအာကာလိကအဲ့ဒါအချိန်မဆိုင်မှုနော်အေဟိပတ္တိကဒီလိုငြိမ်းတာကိုကိုယ်တိုင်လုပ်ကြည့်ကိုယ်တိုင်လာကြည့်မှန်ပါဗျာတန်တိဋ္ဌိကအာကာလိကအေဟိပတ္တိ
ကုန်တော်နဲ့ပြေဆုံးပါလားလို့ဘုရားတရားကိုမြတ်တကယ်သိလာရင်ယုံကြည်လာတယ်ယုံကြည်တဲ့တရားတရားဝင်လာတရားတရားဝင်လာတာနဲ့တကယ်နဲ့တစ်ဖက်ကဝိသိကိစ္စပြောက်အဲ့ဒီတရားတရားနဲ့ဝိသိကိစ္စတရားတရားဝင်လာလို့ဝိသိကိစ္စပြောက်တာနဲ့တကယ်နဲ့ဘုရားသာသနာမှာအစင်းသမလာရင်သောတာပန်ဟုတ်လားကနော်အဲ့တော့တတိကိုမြဲအောင် ကိုယ်နဲ့မကွာကိုယ်နဲ့မကွာနော်ပါပါဗျာလုံငန်းတိုင်းလုံငန်းတိုင်းလောကီကိစ္စမှာပဲဖြစ်ဖြစ်သူကပြောခဲ့တယ်လို့ပဲဈေးရောင်းတဲ့နေရာမှာပဲဖြစ်ဖြစ်ဈေးဝယ်တဲ့နေရာမှာပဲဖြစ်ဖြစ်လေသမားကြီးတွေဆိုရင်လဲလေထွန်ရာထွန်ပိုးပြီးတတိထားရတာပေါ့ပါပါဗျာထားပါတယ်ဟုတ်လားတတိကင်းလိုက်တာနဲ့တပြိုင်နဲ့ထွန်ထုံးနဲ့ဘာနဲ့ပတ်ပဲပါလာတဲ့အကောင်မလောင်နေနဲ့တိုးနိုင်တ
ดูนะจ๊ะอารมณ์เนี่ยช้ําน่ะหมู่อสงเนี่ยไปนี่เลยเตียมาครับครับถ้าก็ตะเด้งคว้าหังไปกูตับปัดตะกันวะดามิตะดิดิอย่าอารมณ์หมู่ปี้สีตัดตัวเตียผิดดิมาครับครับเด็กกูเฉยเนี่ยได้เตียเฉลงหมู่สิบ่เนาะวินุตันทุฏฐิตันทุฏฐิจ้ะรอตะการกรรมฤทธิ์จิตตมุได้ไม่ก้าวหรอกหึล่ะมาครับ ဘာဖြစ်လို့လဲဆိုတော့တော်တော်ဘုရားဘာသာကြီးကရောင်ရဲလွန်ရမယ်ရောင်ရဲလွန်ရမယ်နဲ့ကြာတော့အပြင်းရောကဆိုရဲတော့ကိုပြင်းလာကိုတို့သံတုတ်တိရှိလို့ဆိုပြီးသံတုတ်တိလက်ညှိုးထိုးပြီးကိုအပြင်းကိုကာပါယူလာမျိုးဖြစ်တတ်မှန်ပါဗျာဟာတရားတန်ရာတော်များကြာတော့တကယ်လိုအပ်လာပါအဲ့ဒီရောင်ရဲချင်းတင်းတိန်ချင်းဟုတ်ပါ ตัปปัตตะบารวะโหติอุปมาเปิดท่าได้ก็เนี่ยดิฮะเตเปนตะเปนโหนาပြီးတော့ติติဝလံစတော့ပြီးပြန်နေခါตัปปัตตะบารวะဒေတိအတောင်သာလျင်သူတို့အတွက်ဝင်ဖြစ်ပါသွားတယ် အတောင်ကိုဝုံဖြစ်ဆောင်သွားတယ်ဆိုတာအဲ့တော့ဘာရုပ်တို့စဉ်ကြောင်းလာတဲ့အခါသဗ္ဗတဘာရောဝဒေတိလို့ရပါမလားလို့မရပါဘူးခင်ဗျာမရဘူးသုံးချိန်လေးပါရသေးတယ်နော်ပါပါခင်ဗျာသုံးချိန်လေးပါရတာဟိုမှာစဉ်းစားရတယ်ဥပုံနေဆိုတော့ကိုယ်အိမ်စားတယ်လို့စားလို့ကမဖြစ်ဘူးဗျာမှန်ပါဗျာခင်ဗျာတို့ဥပုံနေထုံးတာကဘာဖြစ်လို့လဲဆိုတော့ကိုယ့်ကိုတယောက်တည်းဟိုကြောင်းနဲ့သွားစားတာလည်းမဟုတ်
เออว่าอะเมียเนี่ยไว้ซ่าราซื่อรออ๋อตู้ใจงาละผุ่ชะไล่งาใจงาละผุ่ชะไล่อ่าตูรู้ใจเนี่ยผุ่ชะไล่ก็เมยดาวกว่าตาดิปาล่ะฮะอ๋อครับงาใจงาผุ่ชะไล่ตัวฉมองย้วยจ่อเลยสู้ซินปีบ่ล่ะครับไปแล้วอ่ะแหละกูก็จ้องตัวเราเมย์สู้ยังกูโยยาบ่ดิอะกูโยยินซินซ่าครับครับเมยดาลิบ่าวมาล่ะเวดาลิบ่าวมาล่ะฮะดูดูเองอ่ะรอดูเนี่ยรอ อะไรบาบิโอรีบาล่ะแต่ตัวเฮ้เนี่ยเสียงอะไรเสียงปีมาเฮ้ยองลีก็ซะตัวเราจะเช็งเช็ดปีอยู่ว่ะได้ไม่เลยเนาะมาเลยอ่ะเออตอนเจ้าดีมาพิจารณาอุ้งนี่ปูมาพิจารณาในตัวอะไรที่เป็นเชิงตัวเราอยากจะทำอะไรอย่างเงี้ยลูกพี่เด็กเนาะเออดูมีอะไรจะส่งลองกูอะไรจะส่งลองไหนเอาสูบีรอปูเทียดีเลยปูนี่ตัวละฮัลโหล วันนี้ปูเจ๋งปูนี่อะไรแบบเจ๋งอ่ะบ้าเลยทุกอย่างเราเลิกแล้วอุ้งนี่จะติดที่สงครามโดยจมูกเออแต่การก็มาเรื่องมีซานี่อะไรเจ๋งอ่ะบ้าละเราอุ้งนี่สุดรอดพอจริงตัวจริงบ่อยอ่ะแต่ว่าผมมาจีไรไม่รู้ใช่หรือไม่รู้ว่าอะไรจีดีฮะที่จะเอาปูจีได้ไปเราเอาไม่มาวันเนี่ยอุ้งจะเนี่ยตรงเนี่ยลาจี กูจะเดียกันเราไม่สู้ได้กูช้างได้ลีบาลีเนี่ยเฮ้ยตอนเด็กที่สุดแล้วก็ยังตั้งอารมณ์เนี่ยตั้งแต่ตอนเราอ่ะเด็กดีแล้วที่เชื่อกันไปกันเลยสุดยังแต่ว่ากูเนี่ยเสียไปสองครั้งอ่ะดีว่าสองครั้งตัวอะไรเด่นอ่ะดีว่าวันไปสองครั้งเนี่ยส่วนคนในชีวิตจะบ้าจะป่วย
哎，他完了，压着那个病呢，压了。不过，松冈的博物馆那把东嘛，叫俺修的话，太难啥呢？松冈的博物馆安那些搞呢？给那个个微博多来嘛，就是白妈妈，你这呢，别松冈比白妈妈你家家的博物馆修的快。点比咯，估计啥米？这也得离多了嘛，这也得嘛呢？没多你的不不好了，别忙那么没把握的住下来。哎呀，松干的不不好了，果然松干拉拢啊，累了。伢子被那进来，果子被个松的，没进来进屋。哈哈，除了咱楼里楼楼被没呀？我们啥呀啥呀，松呀啊，被黑呀啊，被松进来的。哎呀，除了外地，这八大呢，养人都不养了，不给松干包面。谁让这把他压了呢？两头了，把他们交通你的事他们不去。这把他们做呢。啊。这把他们不用呢，那他们安逸的，不用他们做的。你这个强大的把人的人是一直都不能打的。你比他们都过来。你他们的过来你要给他们的压力。这边的这边不能上来。是吧哎呀你呢大把大把肉啊这地球的这个龙的过问这奶翁来吧。好呀。这奶翁来呢多拉比。你家。哎地瓦松开来地瓦沙扫地。除了亚当阿罗亚头南台。我真的地瓦为啥来亚洲地瓦。把他变到了你当时你都过来呗。这边的为了过来嘛你当时你。没打算的时候我就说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 也还能瞄着了呗，第二个里的素材我挖的不挖了，拿嘛没把握了。还有材皮，你当时你素皮了的，从啥皮这边米六皮子，中路奶六皮子，年年生生个里的，那边哎呀你他笑，他笑比咬牙呀，一斤单一个，哎脑袋又要松开，这老外的地大啥的，素皮咬牙多比你大把大把。大把的巴罗瓦弟弟出的这个龙啊，谁也喊老娘嘛，这个位多呀嘛，五八年。啊，我这都可以穿白水内裤啊。你这样我拉拉着嘛，内裤老干。老苦了，也喊娘来了啊！臭爹的娘，谁也弄不落了。哎，这龙嘛，没落开眼的内裤，弟弟啊，为的有病，哪一病呢？不要帮我娘来，算了。哎呦表达比心的苗龙不不你的都说你妈拉出来叫他怎么看来你。哎呦我妈叫他的背也挺暗也都抓下来呀把你都把轮来。都抓下来呀那块揪不行。啊我跟着我哥哥养老面叫他。家也我就妈呀你就妈呀不行啊。没呀你呀哎没呀我那哎别人家把路来我这边的一浪来我看你呢。把别拉了是吧路路把别。你妈跟他说就没有没了就没有没有你妈就在比赛路线好了第四个就在这样的那种样子他说就在这可以露露露那么多来没有啊跟他说这个这个妈的还是这样好了可以多来了这把老家多来把别人老板这不你别说别人了没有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 啊这个老家都要变了发表了不如你家来的发表了老家家都要的他们有人留着没有这个人骂了那个酒店必须有这个酒店好了还是酒店这把面了也还没来是亚洲一标的路本来来酒来那边来酒啊这边的枪毙啊其他那边来酒的枪毙来边嘛来酒的枪还是酒啊枪呢啊，其他他的不顾顾，路来一样的不顾顾，反正都比我们。
哎，没有表奶了，就是弄点的骗的，咱都给这个洗的钱过来啊。好呀。哎，洗钱，咱都给洗过。过来过，这点表皮收了钱。他呀，把你背他的表皮，背的隆重给到平安。底下个路哎，现在就是阿龙发表了。我表皮没胡查的，喏。好呀。还没了，我给他你了，是吧？嘞，等俺的波拉路线，不是路。弟弟，我该不拿路把路留下来的是，啊？我该不拿留下来是吧？我为啥嘞？等俺哪里？我等俺路都跑差不多。讲哪路对他嘞？多卡对他嘞，比如嘞多卡对他嘞，多也等俺批多少呗？哈哈，不都俺妈让没着？还没都俺有路没呀？不？好啦，过阵俺那毛不皮皮里油味了咯，谁干没？哎，老多阿来，那多半恁俺皮多嘞，喏，为什么油味？所以说，为你了奶奶爸爸乐大不哩？那个喂，喂大嘞，恁俺嘞，俺恁俺了熬米嘞，这大嘞，比如这个阿嘞，俺恁俺了熬米嘞，所以呐，为你阿边阿着为恁俺哩，没多少钱咯，没得给了话嘞，没得给说，你俩送进来，啊？俺都了说。年底住的时候，来看看我那个住啥呗？看好呀。那时候就是五年，你老太太家在路路那看墙墙的。哎呦，现在现在的就是这个白那就是白了，白个是八路标的，啊？看好呀。咱们路是白的，等俺东的，篱笆大的，你看见？江南的也没八万的路呀。二弟，养鱼的。苏罗，这个伊哩这个嘛伊哩叫做罗拉，这尼亚罗拉来说，啥来到这尼亚会的，丢了尼亚不？啊？妈妈不要。啥到嘞不得了？你看那路单都提价嘞，呀，那那老多下不呀？妈妈不要。就是那个单都提，其他哩那养鱼嘛，养鱼也没苏罗。看那个他们是他们那边养鱼出来，这个就更多呢。好啦，现在要交啊！现在都没有人那个庙，就是在宫里啊，虽然都没有家内都没有要交，里没有要家内里没有要交的，好啦，我看伢子问俺哪地下地面啦？听我讲东亚要交比啥的不贵，好呀，哎，那家头来弄多一波，好啦，哎呦，啊，天天要。路嘛，双鱼在的西头木拉路，乌里亚，乌里亚说的双鱼在的罗基嘛，不过就是巴拉的乌里亚，路来嘛西的西来的乌里亚，哎的乌里亚，超东路，嘛高奈的乌里亚，大卫没路，嘛东奈路家了，巴比拉来个乌里亚恰啥？啊，乌里亚恰啥咯？啊，路路呢路边一边，罗基嘛来路边，罗基嘛边的不过罗库家嘛，先比巴木拉路。罗基嘛，太太面面，没变嘛，罗哥不然嘛来做，太面了。原来这个太面的不过有几，因为你麻辣的挖都是吧？喏。啊，对啊。买的你啊嘛，不老的买的嘞。买的你啊嘛，得要钱呢，好啦，啊，面也没糊，啊，过去买的里边啊，面呢外边咋的？我嘛得要钱呢，就去唐老干。啊，对啊。好啦。你这个路里买的是啥？表，俺这老买的不不啊，也还拿别的。啊呀！还有种这样呢？路买几的？我里也搞弄弄过了。我里也搞弄过呀。嗯，路买几的也还拿别的是吧？路买几的还王大林过来叫我的嘞。嘿嘿。哎，老弟，你老弟，单刀提出来。高楼矮了，多瓦比地，它的钱，奥的钱，家里也多瓦，它楼来楼不的呢，喏，啊，别的工人多不住。我在家包着把它弄安的，没多点布，没多点布呢，包着把它，人家偷偷家嘛叫。哎呀，跟那路西外路不，你那呢，住的边没别个边没路，阿拉看南木拉路，华路是南木拉的亚里，啊，比如当另外路华拉走路。这卡地安家罗不老地，我来是农民，那俺也就面他嘞，是不？这就是面那个收嘛。
Belo semua leh jual tekuru demi aru si ni dah, ha? Belo tekuru demi aru si ni dah, babi lo si ada leh tu. Cie ni ya lakukan sah ni ni, lakukan sah dia lakukan lakukan masih tu. Ayuh tu sih, ha? Kalau ambil buku yang kasih ni ni semua semua biri. Ah, di lo bawa kuli kuli siapa kain siapa leru, yaru, buinga, be. Adalul, lurai, kubain lo siapa lo desi, on lo buin nai lo si. Si meni ya tangi mah, kusu tak kain ni bawa kuli, jauh tua lima, nai tua lima, piao tua lima. Mama, dia. Tetapi orang hokai ni, lumiye dia ni, ha? Tetapi mili dia ni boleh, na? Mama, dia. Ada kau borat, ada mian borat. Yang mana borat dah jual, piao bang lah. Kerana ni ada kudu lihat, ada naik mahu. Ada naik mahu, ada naik mahu, ha? Cikam bah jauh tiada lesu lagi ya. Hello, hello jodoh lebay di, tanda uti sura gu. Ada yang kau luar tuai, ha? Mama ya. Eh luar tuai ada yang kau kah? Bahaya tuam le, gua gu bangun je ne. Gua bangun lo le mah. สุดแล้วนะสิว่าอุตส่าห์จ้าบ่ได้บ่แล้วเราเลือกไปเลยลูกจีนผู้สิเดมามาข้างในมือผู้สูงละตอนนี้ก็จบไปเรื่อยมั้งฮะเฮ้ยแล้วตอนนี้ดีสุดละมีมีมาสี่เลยมีมีเยาวุฬิยามีมีเยอาซวันบ่ฮะเฮ้ยอาซวันวุฬิยาก็ท่องในนี้จะจบถ้าไม่รู้ก็ดีที่สี่จะกู แต่ยังจวนยาลูจีเนี่ยฮะยาจูซาเลยเป็นนี่เนี่ยจูซาเลยแต่ยาตัดเพี้ยนสูเรนี่เนี่ยฮะอ่ะเบี้ยจันดีกว่าน้ำมันพี่ผู้สูรุระเบี้ยจันดีกว่าน้ำขี้อ่ะเบี้ยจันดีกว่าน้ำสุระตุรบาพี่สีผู้มาที่ยาตัดเพี้ยนลูจีน่ะฮะล่ะโยโย่ตาตาโกยยังส่วนเนี่ยโกกายาส่วนโกยเสกไปเสียส่วนโกยพี่อ่อนในเนี่ยวุ้ยไปเสียส่วนเนี่ย จูรามิโอโกโมเป็นเนี่ยมาเดียดเพียงในเจมิลูจินามิโอแต่ละเบย์จ้ะอ๋อไม่ใช่กูว่ากูยูยูตาตาเสียอะไรกับอะไรเบย์จ้ะมาที่ผู้นิวรณะมาที่ผู้นะอ๋อไม่ใช่แต่ละเรื่องนิวรณะพิจิตรสิ่งที่มันมุ่งเนื้อเรื่องอ๋อไม่ใช่แต่ละด่าจ้ะเราคือสิ่งที่สัญญาว่าอะไรที่กูสิ่งเลย Harmony of economics นะ ที่อีโคโนมีนิยมสูรุระกันดีปัจจุบันนี้เลยอะไรลงเดบาบิโลลงได้เลยโคตรวัยลงได้เวมูลาโคตรวัยลงได้เอ้ยเราเป็นนักเจริญปกุปยังเจริญปกุสบายลงได้ปกุเสียงได้ปกุสาจิตดีปกุเลยโคตรวัยลงได้เอ้ยเราโคตรวัยลงได้เนี่ยบาบิลาสบายที่ปกุปยังจูเลียดีบีละ เอาไปเอาอะไรดูเรียสานลูกจ่ายเลยเดียร์ดูเรียสิบวันที่นั่นลูกจ่ายเลยพอสบายลูกได้ปกุเรียสานเดียบุเดียร์สิบวันที่นั่นลูกได้ปกุเรียสิบบุอาม่าโหดูเรียลูกจ่ายสบายลูกจ่ายอุดรเซนุด้วยฮะเขียนได้กับอุดรเซนิสายเอางะสบายใจอุ้มมาไปทำยังไม่บุไม่บุฮะงะสบายไปเล่าอย่างเล่าอย่างไปดูย้อมสามีดีใจกูเนี่ยตู้ด้วยลูกถามไป ไปอยู่ด้วยสิ่งอะไรงั้นสิ่งยากอะไรนะมีจังหวะเรียนอะไรที่เดียวเดี๋ยวไปได้ดีเว้ยหูไม่รู้เนี่ยสิ่งที่ท้าวละท้าวอะไรเนี่ยอะไรเว้ยก็ด้วยลูกท้าวอะไรเนาะท้าวไม่รู้ก็เดียวเนี่ยก็มองไม่ทันเลยดีแล้วปูอะไรพิเศษอย่างอย่างเดียวเดี๋ยวสิ่งเดียวไปเดี๋ยวช้าสบายไม่รู้ผู้สิ่งสิ่งที่ว่าอ๋อทุกอย่างที่สั่งลูกสบายลูกได้ด้วยไปอยู่ด้วยสิ่งที่ละ เดาสิว่ายี่หนีมีอะไรสิว่ายี่หนีมีอะไรเอ๊ะแล้วลูกหนีจากอะไรไปจากลูกว่ามาจากอะไรเนี่ยไปจากลูกที่เท่านี้ก็มาจากย่าตัดเพียงลูกจริงอะไรนายจริงเนี่ยผมจำบ่ละฮัลโหลตู้เย็นกายาสวนยานาสวนซาเร่สวนอินนี่มาบ่าวเนี่ยนายจริงเนี่ยผมจำอยู่เนี่ยอยู่ไรไปเลยแต่ละไปจากไปยัง เราอุ้งนั่นสงครามนาหรอในจีนนาเราไม่เบาเนาะแล้วสีนาชิมาเรามาสีนามชิมกระโดดส่งลูกลูกยากเลยนั่นแหละเราเนี่ยก็กระโดดส่งลูกลูกหลายที่เลย
ตันดุฏฐิตันไหนเนี่ยอุริยะซวานเนี่ยเสียลูกตะเยต้วงงายอมลุบมั้ยဆိုတော့ပြည်စီတရားတွင်းနဲ့မရသေးဘူးအဲ့ဒီမှာကြတော့ဒီမကျေနပ်စိတ်မကျေနပ်နော်မှန်ပါဗျာဒါတော့လူတွေတန်တုဋ္ဌိအတွက်ပြောတာပါရှင်းဆက်ပြီးသိခံလိုက်ဟုတ်နော်တရားတွင်းမရနေရတွင်းရအောင်လုပ်အဲ့လိုမရတဲ့အခါဘာလို့ကျွန်တော်တန်တုဋ္ဌိမလုံနိုင်တာကနော်မရတဲ့အခါ ဘာဖြစ်လဲငါလိုချင်တဲ့ပစ္စည်းငါမရပါလားဆိုတဲ့အခါကျတော့စိတ်ထဲမှာဒီပစ္စည်းရဖို့ဆက်ကြိုးစားမယ်ဆိုတဲ့အသိဉာဏ်မျိုးမဝင်မဲနဲ့ငါတတ်မှတ်တဲ့အချိန်တွင်မရကောင်းလားဆိုတဲ့စိတ်ဝင်လာတာဖြစ်စိတ်လားအဖြစ်စိတ်လားဖြစ်စိတ်နော်အဲ့ဒီအဖြစ်စိတ်ပြီးတာလည်းငါတို့ပယ်ရမယ့်တရားမှန်ပါဗျာဒါပယ်လိုက်ဒါလောဘီတွေကကြင့်မှုပြောတာနော်အဲ့ဒီစိတ်မျိုးတော့မဝင်သေးနဲ့ဒ
်ဝိရိယဆိုတာလူတွေကိုသဘာဝတရားကပြေးလိုက်တယ်မကုံနိုင်တဲ့စွမ်းရည်ကြီးပဲအဲ့ဒီစွမ်းရည်ကြီးပြေးထားတာမသုံးတဲ့လူတို့အတွက်ကြာတော့ဒီဝိရိယပြည့်စည်ရအမြဲတမ်းသုံးနေတဲ့လူတို့ဝိရိယပို့ပို့အားကောင်းတယ်ဝိရိယပို့အားကောင်းလေအလုံးလုံးလို့ကောင်းတယ်အဲ့တော့လောကကြီးမှာဆင်းရဲချမ်းသာဆုံးဖြတ်တယ်ဆိုတာဒါတွေကဆုံးဖြတ်သွားတာပဲမှန်ပါဗျာအဓိကအပြင်နော်အဲ့လိုဒီအမှတ်မတင်ကိုယ့်ရဲ့စိတ်ထဲမှာဖြစ်နေတဲ့အကြောင်းတရားလေးတွေကဆုံးဖြတ်သွားတာကိုမရှာဖွေတတ်တဲ့အခါကျတော့မင်းတို့လွယ်လွယ်ကူကူလက်ညှိုးထိုးလိုက်ဘယ်သွားလက်ညှိုးထိုးလဲဉာဏ်ကိဉ္စာယံပုရိသပုဂ္ဂလောသုခံဝါဒုက္ခံဝါပဋိသင်္ခူဒိဋ္ဌိတပ္ပန္တာပုဗ္ဗေကတ္တိနော်မှန်ပါဗျာအချင်းလူတယောက်ဟာချမ်းသာကို၎င်းဆင်းရဲကို၎င်းခံစားရတယ်။အဲဒါလို့ခံစားရတဲ့အရာအလုံးခံစားမှုအလုံးဟာပုပ်ဝေကတဟိတုဘူဘဲဘဝဆိုတဲ့ဒီကပြုတ်ခဲ့တဲ့အကြောင်းကြောင့်ဖြစ်တယ်။ဒါဘုရားလက်ခံလား။မှန်ပါဘူးဗျာ။သိကြတယ်နော်။မှန်ပါဗျာ။ဘယ်မှာဘုရားဟောလဲ။အင်္ဂုတ္တပါဠိတော်တဲ့နော်။မှန်ပါဗျာ။တိကဏိပတ်အဲဒီမှာဒိဋ္ဌာယတနာတုတ်ဆိုတာပါ။ပုပ်ဝေကတဟိတုဒိဋ္ဌိကိုမားတဲ့လမ်းစဉ်နဲ့အဲ့လိုမယူဆနဲ့ဆိုတော့ခဏဘာယူတုစိန်လို့စဉ်းစားကြည့်ခင်ဗျားတို့ယူဆထားတာဗုဒ္ဓဘာသာလို့အညီခံထားတဲ့ပုံကိုယူဆထားတဲ့အယူဆနဲ့လာတိုးမနေဘူးလားခင်ဗျာ။မှန်ပါဗျာ။ဟမ်တိုးတော့ပါဗျာ။ဟာငါယုတ်ကလေးလာတယ်ဟုတ်လား။ငါအစင်းကလေးလာဟိုဘောဘောကံကြောင့်နော်။မှန်ပါဗျာ။ဒါမို့လားလို့။ဟာငါဒီဘောကအဝိစားတွေပေါ်တယ်အစားအသောက်တွေပေါ်တယ်ဟိုဘောဘောကံကြောင့်ငါဒီဘက်ဘုရားချမ်းချမ်းသာသာနေရတယ်ဟိုဘက်ဘုရားကကံကြောင့်အဲ့ဒါကိုပုပ်ပိကတဟိတုဒိဋ္ဌိလို့ခေါ်တယ်မှားတဲ့လမ်းစဉ်တဲ့ခင်ဗျားယူထားတာပိုက်ထားတာပွေထားတာကအဲ့ဒီလမ်းစဉ်စဉ်းစားကြည့်နော်မှန်ပါဗျာအဲ့ဒါလို့ယူထားမှအဲ့ဒီလူကတကယ်ဗုဒ္ဓဘာသာသိပါတယ်ဆိုပြီးခင်ဗျားတို့တို့တွေ့ဘယ်လောက်မှားတယ်လဲမှန်ပါဗျာဟမ်လာလိုက်တဲ့တချို့ကြတော့ယံကိဉ္စာယံပုရိသပုဂ္ဂလောပဋိသင်္ဝေရတိသုခံဝဒုက္ခံဝအာဒုက္ခမဒုက္ခံဝတပ္ပန္တံဣဒ္ဓရနေမာနဟိတုဒါကြတော့နော်မှန်ပါဗျာဟာဘာယူတုစိနှမ်းရတာဘာကြောင့်လဲခင်ဗျအဲ့ဒီကွင်းမှာစောင့်နေနတ်ကြောင့်ဒါမျိုးမို့လားလို့မှန်ပါဗျာဟုတ်လားနှမ်းရရင်နဲ့မွေတွေ့တာဘာကြောင့်လဲငါမတော်ရရောသူသိပင်နာစီးသွားပြီလို့ပါပါဘုလူကမွေနဲ့တိုက်ဟမ်ငွေတွေ့တော့ကြောက်လာဒုက္ခမဖြစ်ဘူးလားလို့ပါပါဘုရားနန်းနေရတော့ခင်ဗျစိတ်မချမ်းသာဘူးလားချမ်းသာပါဘူးအဲ့ဒါလို့စိတ်ချမ်းသာမှုစိတ်ဆင်းရဲမှုကိုခင်ဗျတော့မှစောင့်နေတယ်နတ်ကြီးကဖန်ပြီးနေတယ်လို့ယူဆပါပါဘုရားအဲ့ဒါကိုဇာတော်ကမျက်စိမလဲအောင်ခင်ဗျတို့သုံးမတာတာဒီဧကရနေမနာဟိတုဒိဋ္ဌိဟမ်ပါပါဇာတော်ကြီးကဘာပြောလဲဒီရှေ့ကအမေကြီးတွေအခုခေတ်အမေကြီးတွေကတော့ခင်မီရဲ့အမေကြီးတွေဖြစ်နေနေတူပါတဲ့ဟမ်ချက်နေပါမာရီကအမေကြီးတွေလက်ဖက်စားကန်နေကြတော့ဆရာတော်ပြောပြတာနော်လက်ဖက်ကလေးတရိုးပေါ့လေဒါလက်ဖက်ကျော်တရိုးလို့ခေါ်တာပဲဟုတ်လားအဲ့ဒါလေးမြောက်တဲ့ပြီဒီပါးစပ်မခွန့်လိုက်သေးဘူးယူလာပြီးခေါင်းပေါ်တင်လိုက်ချင်းကြီးချင်းကောင်းတို့သုံးကောင်ဟုတ်လားဒါကွဲပြအမေကြီးကောင်းမွန်မြောက်လိုက်တယ်ဟာရှင်ကြီးရှင်ကောင်းကျွေးတယ်လက်ဖက်ကိုဆရာတော်ကဓာတ်ခွဲပြတယ်လက်ဖက်ဆိုရှမ်းပြည်ကလာတာမဟုတ်ဘူးလားလို့ဟုတ်ပါတယ်ဗျာဟမ်ရှာလက်ဖက်တောင်ကြီးတွေလှုပ်လို့ရပါတယ်လက်ဖက်ဒီလက်ဖက်တည်းဆန်းလာတဲ့
ซีก็บ่รู้แหละไปอุดรไสนี่ตองเลยมาดิลุกล่ะมาครับพี่แท้มาผิวดาได้ซาก็บ่โหดละบ่ดาโหดซาตองนี่ลุกหมดล่ะมาครับพี่ปิสิตองกูปองไล่ดิแล้วเพิ่นบ่รู้จังผิดเลยเพิ่นตั้วไล่ชินนี่ชินกองลุกตั้วบ่ปองล่ะลุกตั้วจักว่าล่ะครับแล้วเพิ่นก็พันธุ์พี่ดาก็ซ้ําพี่อ่ะแล้วเพิ่นตองดูเนาะมาครับอ๋อ สิรดีนาหลุดแต่ตองดูซ้าหลุดแต่ปกโกดินะตู้ตั้วพี่แล้วเจซุติเต็มเนี่ยจุ้ยน่ะก็อัญญิษิงก็ฮู้ล่ะครับพายุนุษิงบลาญินนาผู้ก้าวมั้ยเนี่ยเค้าเนี่ยจ่อพี่แล้วหูมาเนาะเค้าเนี่ยจ่อพี่แล้วหูมาอเนลาจีลาတော့ไม่ดีอะเย็นတော့หูก็ซ้าตัวล่ะฮู้ล่ะสิ้นซ้าจิเนาะ ก็ไหนมาดีละเพคลิดิชินนี้ชิงกองไปหลุซ่าได้กูตั่วตาครับครับเจ๋งได้ย้ายผู้มากองล่ะสิเรียนเผาณีดามูล่ะครับครับเออแล้วเดียวก็ล่ะแล้วเดียวก็รอเพียงตลอดซินซาผู้เปลี่ยนได้ดีเลยดูว่าได้ตัวหลุเพียงฮะบากว่าตัวกูช้านาจินช้ามาดาไปซินเย็นซินย่าดาไปเลิกมุนี่ได้เฮ้เจ้าจูไม่สิกูตัว ครับอ้ายดูอภิเสียอ่ะเจ้าอโจไม่สิกูเจ้าอโจไม่พิจารณาโลกนี่น่ะบากว่าโลกอ่ะดิโลกเว้ยเปล่าเสียแล้วไม่ก้าวมุนาหรอกก้าวมาแล้วพิจารณาโลกนี้ได้เนี่ยไม่อ่ะนะครับผมพิจารณาโลกความผิดเว้ยเออพิจารณาโลกนี้น่ะบากว่าทุกข์ทุกข์รอเจ้านี่อโจเลยไม่สิเออแต่ถ้าตั่วจิไล่တော့อกุขันธ์นี่อ่ะดุขทุกข์โหมิกตาหิตุเจ้าไม่รู้แหละ โซ่ดิเบ็ดเนี่ยเสียอ่ะเนาะมาครับเดี๋ยวจนตะกุดิณัฐโตเปมาโรผันดีดาแล้วไม่รู้แหละโซ่กูก็ได้จักมาแล้วล่ะจักมาแล้วอ่ากูโหไรโหเนี่ยเตย่าရှင်ဖြစ်น่ะเนาะมาครับอาจารย์จุไม่ได้แล้วไม่รู้โซ่ดิเบ็ดบวชเนี่ยเสียอ่ะมั้ยหึล่ะ อาจารย์อยู่ชื่ออ่ะมั้ยมาครับท่านนี้แหละท่านนี้สิฮะโกยแกงอยู่ซูจุท่านนี้แหละท่านนี้สิฮะโกโกไรเนี่ยเปียมาครับเข้าเสร็จได้ไปจ้ามาครับมาครับเออพุทธภาษาสิสิปิจิดีๆ3မျိုးกูซอดว่าเบยอ่ะมั้ยเดฐิ3မျိုးเนาะมาครับโอเวดาอิตุเดฐิเบอิตระนิมานาอิตุเดฐิเบอะอิตุอภิเสยเดฐิเบเออโนเปยไล่တော့มากูซ้วนอีกเหรอ เล่นนี่เนี่ยอลุอพอมางาซ้วนอีนี่เตยอย่างนี่เลยสู้กูก็อากุใส่บาล่ะมาครับฮะกูก็อากุใส่บาล่ะมาอัตตาอีอัตโนนาတော့พระยาเตยดีဝင်มามาเนาะมาครับกูก็อากุอย่างมันติมาฮล่ะเจ้าตะมงตะชาเนี่ยตั่วเตลูกี่เปี่ยวกูมาฮะกูก็อากุมามันไม่ติเนาะปี้ดาเว้ยใส่ซินเยอะอย่าเลตุ้ยเนี่ยเสียเยอะซ้อมมาอ๋อเนาะตั่วเฉ็ดไปซ้อมมาเว้ยจูว่าเบลูปี้นี่ลูก โซ่รอตู้เลยปูโตแก่อะไรเนี่ยเนาะโหแต่จูเนี่ยยောက်တော့เลยจูซ้ายอ่ะจุ้ยโหทีป่วยอ่ะที่ๆๆพี่ก็เป็นแหละดูว่าจะระนาดีปานท้องไล่อุ้มซะรอเหมียวไหนเลยยอทีเลยยออศีจีราก็เนี่ยเสกุรีตะละวาลีพี่ตุยောက်น่ะซ้องเลยพี่ตาหมดป่าวไม่ป่าวครับฮะอโปซีไว้หล่นนี่ป้อล่ะเออดิกกกกอากูจีนอาภิเต่นไหนน่ะหรอกบ่รู้อ่ะมั้ยโลกอ่ะจีได้มา ลอกิอาภิณตะละกองลอกุตระอาภิณตะละกองติเนี่ยอ๋อเนี่ยเนี่ยเอาหนีไปมาตันตุฏฐิဆိုတဲ့တရားဖြစ်ဖို့ဆက်ပြီးစဉ်းစားလိုက်တဲ့အခါကျဒီပစ္စည်းတွေခင်ဗျားတို့တို့ရလားမှန်ပါဗျာပိုင်းလာပြီရှိလားဆိုလိုတာကဦးဇင်းတို့ဒီတခါတရံကြတော့ဟိုမျိုးတဲ့တခြားယဟန်တန်ဃာတို့တွေ ਨੇ
哎呦压了压你老爸别了没有这样的影响没有被你骂没压了这么多好了哎呦把有的在你那边三周提出了别的爸妈没去了嘿三周提了你的路就很高嘛嘛了啊什么比武要了下要下比我们现在来训练来把就乌托自己的表演呢把那天为啥奶奶不错啊当然的了我会记得啊他们要过呢好了下他的不错的也谁的记得他哎你谁的龙龙他们要他卡的为了呀啊呀不吗呀呀谁的好了哎你谁的他卡的他为了记得我记得了这些了老家也问的比较难吗有几种来比较高吗你都才有那么高吗啊哎呦不嘛这卡位嘛这样的心脏位的啊啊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 啊哎呦必须要咋不让你的书里面。你都在问你那不老实的。这是咋的啊那他问的那咋的他把了。他说你要咱林那老咋的他。好了。哎呦那他问了都那林那老咋的不。你留好了。那你要弄的书里面。你。我的年龄比咋路压了来不。不要哎呀你我杀了必须的我看那个要来的。要来的我看那个对他的都没有抓住。我比没必须啊我记得不。谁阿片啊当有人阿片啊哎呀那我可能就不杀你。他给他给他要过来他的必须的必须啊这你阿片。你阿片。哎呀看那个我来回答了回答。那这边好多这边这边。哎呦你你那天我给你喂他的喂三个厉害他们要得给白你来着老给表老给我表示你他们要得给我看他的工作白你的他妈一百年白没进来